གུ་འདིའི་ཡིག་སྒྱུར་བ་དབང་ཕྱུག་ཡིན། འཁྲབ་ཁྲིད་པ་ཞི་བདེ་ཉི་མ་ཡིན། སྒྲ་ལེན་པ་ཀླུ་འབུམ་བཀྲ་ཤིས་ཡིན། སྒྲིག་སྦྱོར་བ་མ་ཤོད་ཕིན་དང་པོ་ཧྲིན་ལི་ཡིན། ལྟ་སྐུལ་བ་བསོད་ཐར་འབུམ་ཡིན། སྐད་སྦྱོར་བ་ནི་དཔལ་འབུམ་རྒྱལ་དང་། བཀྲ་ཤིས་ལྷ་མོ། པད་མ་རྒྱལ། ཡུང་པ། སྐལ་བདེ། ཞི་བདེ་ཉི་མ། ཤ་བོ་རི་མོ་བཅས་ཡིན། དཔའ་རྒོད་ཁྲིན་ཀྲིན་གྱི་གཏམ་རྒྱུད། ལེའུ་གསུམ་པ། ཅང་ཧུ། མི་ཨ་ཁྲི། ང་འགྱོ་རྒྱུ་ཡིན། འགྱོ་རྒྱུ། ཧྲ་གི། ད་ཨ་ཕ་ཁ་ཉན་དགོ་གོ། བླ་མའི་ཤིག་སེམས་ཆུང་བྱོས། ཁོ་སྤུ་མ་སོང་ཨ། གང་འགྱོ་རྒྱུ། ངས་ར་མི་ཤེས། ཕ་ཡུལ་གང་འགྱོ་ན་ང་དེ་འགྱོ་རྒྱུ། གང་ཟིག་ག་འགྱོ་གོ་ནི། ཁིར་གི་ང་ད་རུང་དྲག་རྩལ་མ་ཐུབ་བ། ངས་ཁོ་རྐང་བ་གཅོག་རྒྱུ། ཅང་ཧུ། ཁྱོས་ཁིར་གི་རྐང་བ་བཅག་བཏང་ན་ང་ཁྱོའི་ཁུར་འགྱོ་གོ་ནི། ཁྱོད་མི་ཧྲ་གི། ཅང་ཧུ། སྡོད་ད། ཁྱོད་སྒོ་ཉན་ན་ངས་ཁྱོད་ཁྲིད་གི་བཞག་དང་། ཨ་ཨེ། ཟེར་གོ་ནོ། ཅང་ཧུ། ཅང་ཧུ། ཨ་ནེ། ངས་ཁྱོད་འགྱོ་གི་མི་འཇུག། ཁྱོད་འགྱོ་ན་ངའི་ཨ་ཕ་ཁྱོད་རྐང་བ་གཅོག་གི་འཇུག་རྒྱུ། ཁྱོད་ཨ་ཁུ་ཐོངས་དང་། མི་དགོ། ཨ་ནེ། ཁོ་ཞ་ཡི་ས་མི་ཟེར་རེད། ཁྱོད་ཀྱིས་ཁྱེར་སོང་། བུ་ལ་སོང་། བུ་ལ་སོང་ཆོག། ང་ཨ་ཕ་བཙལ་གི་འགྱོ་རྒྱུ། ཨ་ནེ། ཁྱོའི་ཨ་ཕ་འགྱོ་རྒྱུ་ཟོ་ཟེར་དགོ་ནི་མ་རེད། ཁྱེད་དེ་རེམ་མ་བརྟག་དགོ་ནི། བུ་ལ་སོང་། ང་ཚུར་ར་ཞིག་ཡོང་ན་ཕྱིར་ར་དེ་འགྱོ་རྒྱུ། འོན་ཀྱང་ཞའོ་ཧུ། ཞའོ་ཧུ། ཞའོ་ཧུ་གླེན་པ་ཟིག་རེད། དེ་ན་ཁྱོས་ཁོའི་གོང་ཁོ་སོང་འདུག་རྒྱུ། མ་ཧྲིག་ཡི་གེ་དཀའ་བ་བསྟེན་ནས་ད་ཐེངས་ཤིག་ལེན་ན་འདོད་གོ་ནི་རེད། མྱི་འདི་ཅན་གོ་ད་ངོ་མ་སྤྱང་ཁུ་འདྲ་འདྲ་ཏག་ཏག་རེད། སྐུ་ངོ། ཚེ་སྦྱིན་བདག་གིས་ད་རུང་ཁྱོད་ཅི་ཟིག་ན་འདོད་གོ་གི། ཚེ་སྦྱིན་བདག་ག་དགའ་ཟིག་བཤད་ཀྱི་མེད། ངས་ཁིར་གེ་ཅི་མེད། ཨ་ཕ། ཨ་ཕ། ཞའོ་ཧུ། ཆི་ཟིག་རེད། ཁི་ཆོ་འགྱོ་རྒྱུ་རེད། ཁི་གཉིས་ཀ་འགྱོ་རྒྱུ་རེད་ཡ། སུ། ཨ་ཁུ་ཨ་ནེ་ར་ཞའོ་པུ་དེ་གཉིས་ཀ་འགྱོ་རྒྱུ་རེད། ཨོ། འགྱོ། ཨ་ནེ། ཨ་ནེ། ཁྱོས་ངའི་བུ་ཐེངས་མ་གཉིས་བསྐྱབས་ནི་རེད། ཁྱོད་ངོ་མ་ངའི་ཁུ་དྲིན་ཆེན་བདག་པོ་ཡིན་ནི་རེད། ཁྱོད་ངོ་མ་འགྱོ་རྒྱུ་ཟེར་ན་ར་ངས་ཁྱོད་བཙན་གིས་འགོག་ནི་མ་རེད། ཨ་ནེ། རྒད་པོ་ང་ད་བར་དཀའ་ལས་ཙིག་ཟིག་ཐུག་གི། ངའི་རེ་བ་ཡིན་ན་ཁྱོད་ཉི་མ་འགའ་བསྡད་བཏང་ན་ཨེ་ཆོག། ངས་ཁྱོད་ཞའོ་ཟིག་ཡིན་ནི། ཆི་མོ་རེད། བུའི་མགར་དཔོན། ཐུགས་རྒྱལ་མ་བཞེངས། ཨ་ཁུ་ཨ་ནེ། ཁྱོད་མ་འགྱོ། ཁྱོད་མ་འགྱོ། ཨ་ཕ། ཞའོ་ཧུ། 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 གཅིག་སོ་རང་འབྱོར་གི་མ་ཞིག་རེད། ཨོ། ཡ། ཞའོ་ཧུ། ཞའོ་ཧུ། བྱམས་སྙིང་རྗེ་ཅན་གི་སྤྱན་རས་གཟིགས་ལགས། ཁྱེད་ཀྱིས་ང་མགོན་སྐྱོབ་གནང་། ཨ་མྱེས་ག་ངའི་དོན་དག་བརླག་གི་མ་འཇུག། ང་འདི་ག་ལ་ལ་ལ། ངས་བུ་དུ་ཁོ་རེ་གོ་བ་ར། ཤར་སྐུ་ངོ། འདི་ཚེ་སྦྱིན་བདག་གི་བག་གསར་གི་ལག་སྐྱེས་ཡིན་ཟེར་གི། ད་རུང་ཚོ་གཉེན་སྟོན་གི་སྐལ་བ་ཁོ་འབོད་རྒྱུ་མ་བརྗེད་ཟེར་གི། ཆོག་གོ། ངས་ཁིར་གེ་ཐུགས་རྗེ་ཆེ་ཟེར་གི། ང་ཧྲ་ཧེ་ཚིག་ཐོག་ནས་འདུག་ནི་ཟིག་ཡིན། དོན་དག་འགྲུབ་ནོ་ཞིག་ནས་གཏེར་ཁ་ཁིར་གེ་དབང་། འོན་ཀྱང་། ཆི་ཟིག་རེད། མ་ཧྲིག་ཡིག་བ་ར་ལག་རང་། དེ་ད་ཁྱེད་སེམས་པ་བདེ་མོ་བྱོས་ར་ཆོག། མ་ཧྲིག་ཡི་གེ་ཕྱོགས་ནས་ང་ཡོད་ཀ་ཟིག། ཉི་ཧོ་ཡ། རེམ་མ་ཉི་ཧོ། རེམ་མ་ཡ། ཉི་ཧོ་ཡ། ཉི་ཧོ་རེམ་མ་ཤོག། རེམ་མ་ཤོག་ཡ། ཉི་ཧོ་ཡ། ཉི་ཧོ། སྐུ་ཆི་ཟིག་ཡ། ཆི་ཟིག་བཏང་ནི། ཁྱེད་ཡ་མ། ཉི་ཧོ། རེམ་མ་ཁུ་ཆི་ཁ་ཏོ། ཆི་ཟིག་བཏང་ནི། ཚང་མ་སོང་། ཝེ་ཀོ་ཧུན། ང་གཉིས་མྱི་དེ་མོ་ཟིག་གཏན་ནས་མིན། ངས་ར་ད་འདུག། ཨ་ཕ་ཟིག་ཡང་། ཁ་རོག་སྡོད། ཁྱོད་ངོ་མི་ཚ་ག། ཕུ་གཉེར་བ། ཡ། ངུ་སྒོར་ཨ་མྱེས་གི་ཁང་ནང་སྐྱོལ་དང་། ཆང་ར་ཚོད་མ་གྲ་སྒྲིག་བྱོས། ལགས་སོ། ངི་ཁང་ནང་ཁྱེར་ཤོག། དོན་དག་འདི་ངས་བའི་མཁར་ཁོ་ན་ཆི་གི་བཤད་གོ་གི་རེད། ལན་འདྲའི་ཆི་ཟིག་ཡོད་ལ། བཞུགས། ཡ། བཞུགས། ཝེ་མཁར་དཔོན། ཐུགས་རྒྱལ་མ་བཞེངས། ཁྱོད་ངོ་མ་བཤད་ན་སྔོན་ཆད་ང་ར་ལྷོ་ཕྱོགས་ནས་ཅིག་སྐད་གྲགས་ཅན་ཟིག་ཡིན། སྣང་བ་མཐོ་ཡི་ཧོ་ཡུན་ཅ་ཟོ་འགྲན་བསྡུར་ཡེད་མྱོང་བ། འགྲན་བསྡུར་དེ་ད་ངོ་མ་ངས་བརྗེད་རྒྱུ་ཟིག་མེད་གི། ཁིར་གི་རྩལ་དེ་ད་ཁྱད་པར་ཅན་ཟིག་ཡིན། ངས་ཁིར་གི་རྩལ་ཆི་གི་ངོམ་ན་ར་ཁིར་གི་གནོད་པ་མ་བྱུང་ད། དེ་རིང་ངས་ར་ཁྱོད་རྩལ་ཟིག་ངོམ་ར་ཁྱོད་ར་གནོད་པ་མ་བྱུང་ཟིག། ཁྱོད་ཁྲིན་ཀྲིན་ཡིན་ནི་མིན་ན། ཁྱོད་ཁྲིན་ཀྲིན་ཨེ་ཡིན། ཝེ་མཁར་དཔོན་གིས་ཉན་གྱི་གོ་གི། རེད། ཁྱོད་ཨ་མྱེས་གི་ནོ་བཤད་ཐོངས། འཇིག་རྟེན་གི་དོན་དག་ཟོ་དེ་གི་བཤད་ལས་ཤེས་ནི་ཟིག་མ་རེད། ཡང་གཅིག་བཤད་ན་ངས་རྣམ་རྒྱལ་ཁང་གི་དྲག་རྩལ་པ་ཟོ་གནོད་པ་ཡེད་ནི་མ་རེད། དོན་དག་ལ་ལ་ཟིག་ཁོག་ནས་གསལ་བོ་ཡིན་རུང་ར་ཁ་ནས་བརྗོད་ཐུབ་མེད་ནི་ར་ཡོད་ནི་རེད། ཁྱིམ་མི་ཞི་མོ་དགའ་ཟིག་ཡིན། ངས་མི་དགེ་དཀའ་ལས་བསྟན་མྱོང་བ། ངས་མི་དགེ་རྒྱུ་འབྲས་མེད་ནི་བྱས་མྱོང་བ། ཞི་མོ་ཟོ་ལག་ཆགས་བཏང་ན་སེམས་མ་དྲན་རྒྱུ་མང་ནི་རེད། ཁྱོད་ཐུགས་རྒྱལ་ཞིག་བཞེངས་མི་ཉན། ཝེ་མཁར་དཔོན། ཁྱེད་སེམས་བདེ་མོ་བྱོས། ངས་ཆི་གེ་སྒྲུབ་དགོས་འདུག་ཤེས་ནི་རེད། བྱེ་ཐང་གི་རླུང་འདི་མོ་ཟིག་གིས་མཁར་རྫོང་ང་ཉེན་ཁ་འབྱུང་ན་ཐང་། ཁྱེད་རང་གིས་ངོ་ར་གཅེས་སྤྲས་བྱོས། དྲིན་ཆགས་གི་འཇོག། ངས་ཁྱོའི་སྐད་ཆ་གི་ནང་དོན་ཐམས་ཅད་རྟོགས་གི། ཕོ་ཤོག་གོ། སུ་ཁྱོད་འདང་ཆེ། ངའི་ཨ་ཕ། དེ་ན་མི་ཡ་ཆེ་ཁྱོད་མི་ཧྲ་ནི་རེད། མི་དགེ་ཉི་མ་འདི་ཁྱོད་ང་བུ་སྡུག་གི་འདུག། ཉིན་རྒྱུན་ང་གློ་རུ་ཟེར་གི། ངའི་ཨ་མ་གིས་ང་ཞེ་གཅེས། ངའི་ཨ་མ་བྲག་གི་བུ་སོང་ནོ་ཞིག་ནས་ད་ཕ་ཡུལ་གིས་ང་གཅེས་གི། ཁིར་གིས་བྱུང་ང་གློ་རུ་ཟེར་སྡུག་མ་མྱོང་། ངས་ར་ཁྱོད་ཞེ་གཅེས་མོ། གློ་གི་ལྟ་ཡི་ཅང་ར་མི་ཤེས་གི། ཁྱོད་ད་གློ་རུ་ཡ། ཁྱོད་ད་གློ་རུ་ཡ། ཤ་ཁོ་ཤ་ཁོ་ཤ་ཁོ་ཨ་ཅེ་ཅེ། ཁྱེད་ངར་སེམས་ནས་དེ་མོ་དེ་དགོས་དོན་མེད། ཁྱེད་སྒྲུབ་སྒྲུབ་དགོས་ཚང་མ་ང་འབྲེལ་བ་གཅིག་ར་མེད། ཁྱེད་ང་དཔུང་རྒྱུ་མེད་ངན་པ་ཟིག་རེད་འདོད་ན་ཆོག། དེ་སྐྱོན་མེད་གི། ང་འཆི་དགོས་ན་ར། རང་གི་འགྱོད་པ་མེད་ནི་ཟིག་ཡིན། སྐྱིད་པོ་ཡེད་འཆི་རྒྱུ། ཁྱེད་སེམས་ཁུར་ཡེད་མི་དགོས། ང་ནམ་སོང་ན་ར་ཆོག། མིན། ཤི་གསོན་ལས་ཐུག་ནི་རེད། དེ་རིང་ནས་བཟུང་ད་ངས་ཁྱོད་བྱུང་མི་བདའ། དོན་དག་ལ། ཕུ་བོ་ཨ་མྱེས། ང་སེམས་གཏིང་ནས་ཁྱོད་དགོངས་དག་ཞུ་གི་འོང་ནི། ཞུ་དགོས་དོན་མེད། ང་ནང་ང་ཡོང་ན་ཆོག། བྱེ་ཐང་གི་བུད་མེད་ཚོ་བཤད་རྒྱུ་ཉུང་ར་ཁོག་པ་དྲང་། ངས་ད་ཁྱོད་དགོངས་དག་ཞུས་ནི། ཁྱོད་དོན་དག་ན་རེམ་མ་ཤོད། བྱེ་ཐང་གི་བུད་མེད་ཚོས་སྡུག་གཞན་ན་མི་བཤད། སྡུག་རང་གི་ལས་རེད། བཤད་བཏང་ན་ར་ད་སེམས་ན་ཡོད་ནི་རེད། ངའི་སེམས་གི་སྡུག་གཞན་ན་བཤད་ན་འདོད་རུང་། ཉན་ན་འདོད་ནི་ཟིག་ཡོད་ཀྱི་མ་རེད། ཁྱོས་བཤད་ལས་ཚར་སོང་ང་། ད་བུད་ལ་སོང་། ད་མ་བཤད་ནི། ངའི་སྡུག་དེ་ཚེ་གང་བོ་ཁོག་པ་བཅུག་འདུག་དགོས་ན་ར་གཞན་ན་མི་བཤད། ཕ་ཡི་རེད། ཕ་ཡི་རེད། ཕུ་བོ་ཨ་མྱེས། ཁྱེད་ང་བཟོད་སྒོམ་གནང་ནོ་ངོ་མ་བཀའ་དྲིན་ཆེ། རེད་དྲ། ངའི་རེ་བ་ཡིན་ན། ཁྱེད་ངས་དྲངས་ནོ་ཆང་འདི་འཐུང་བ་དང་། ཁྱོའི་ལས་དབང་གོ་ན་ང་ར་སེམས་སྐྱོ་གི། འོན་ཀྱང་ཁྱོའི་ལས་དབང་ང་ངས་ཐེ་གཏོགས་ཡེ་ན་མི་འདོད་གི། རབ་ཡིན་ན་དོན་དག་ལ་ལ་ཁྱོས་མཁར་དཔོན་ན་ཅི་བྱེད། ད་ས་རིག་ད། བུད་ལ་སོང་། ཕ་ཡི་རེད། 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 ཁྱོད་རེམ་མ་ཡར་ར་ལོངས་ར། ཁྱོད་རེམ་མ་ཡར་ར་ལོངས་ར། ཨ་ཁུ་གི། ཁྱོད་རེམ་མ་ཡར་ར་ལོངས་ཟེར་ཡ། ཝེ། ཝེ། ཞའོ་ཧུ། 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 ཞའོ་ཧུ་མེད་གི། ཞའོ་ཧུ་མེད་གི། ཞའོ་པུ་ཏེ་ཆི་ཟིག་རེད། ཨ་ཅེ་དགའ་བོ། ཕ་ཡི་ར་གཉིད་ལས་བསྡད་བཏང་བྱུང་ཡར་ར་ལངས་ཁ་མི་ཉན་གི། ཁྱོད་ཅིག་འགྱོ་ར། ཡ་ཡ་ཡ། ཨ་ཉན་འགྱོ། ཞའོ་པུ་ཏེ། ཁྱོའི་ཨ་ཕ་ཆད་བཏང་ཟིག། ཆང་འཐུང་རྒྱུ་མང་སོང་ནི་རེད། ཁྱོས་ཁོ་མ་གསང་བ་ཁ་རོག་སྲུང་བ་སྡོད་ལ། ང་སྐྲག་གི་ཨ་ཅེ། ཕ་ཡི་འདི་ཡིས་མ་བསད་ན་ཡང་མྱི་མང་ང་ཟིག་ཡོང་བས་ཁིར་གེ་སྐྲག་གི་འགྱོ་རྒྱུ་རེད། སྐྲག་གི་འགྱོ་ནི་མ་རེད། ཁྱོས་ཁོ་སྲུང་བ་སྡོད་ལ། གཞན་ན་འཇོག་གི་མ་འཇུག། སྒོ་ནས་དོན་དག་ཆི་ཟིག་བྱུང་ན་ར་ཁྱོས་ཁོ་བཙོང་མི་ཉན། ཁྱོས་ཁོ་སྲུང་བ་སྡོད། ཨ་ཕ་བཤད་མི་ཉན་ཨ། ཅི་རེད། དོན་དག་བྱུང་ནི་མ་རེད། ཨ་ནེ། ཇག་པ་ཐོན་བཏང་ཟིག་ཡ། ཁྱོད་རེམ་མ་ཡར་ལོངས། རེམ་མ་སོང་ཅིག་ལྟོས་ར། རེམ་མ་ཐོངས། རེམ་མ་ཐོངས། རེམ་རེམ་རེམ་རེམ། ཧྲ་ཧེ། ཁྱེད་རེམ་མ་ཐོངས་གི་དྲ། ངས་ཁྱོད་མི་གསོད། ཝེ་ཐེན་པ། དེ་རིང་ད་ཁྱོད་ཚེ་ཕྱི་མ་འཇུག་དགོས་ཀྱི་རེད། ཝེ་ཅག་གི། ཁྱེད་མགོ་མི་སྒུར་ན། ངས་ཁྱོད་ཕྱི་ལ་བསད་རྒྱུ་ག། ཁྱེད་ངི་ཞི་ལས་ཅིག་བྱོས་ར། ངས་ཁྱོད་ཆི་ཟིག་གི་ཞིག་སྟེ། ཨ་ཕ། ངས་ཁྱོད་ཞི་ལི་ཆི་གི་གསོད་གི་ཞིག་སྟེ། ཨོ་ལེ། དགེ་རྒན་མ། ཁྱེད་ང་གནོད་པ་ཅན་ཡིན། ཝེ་ཐེན་པ། ཁྱེད་ང་དྲང་མོ་ཤོད། ངའི་ཨ་ཕ་གསོད་ནོ་ལག་དམར་ཁྱོད་ཡིན་ན་མིན། ཤེས་གོ། ཨ་ཕ། ང་རོགས་སྐྱོབ། ཞི་ལི། ཁྱོད་བུ་གཉིས་ཀྱིས་ཁྱོད་གནོད་པ་སྐྱེལ་ནི་མ་རེད། ཁྱེད་གཉིས་ཀ་ཆི་ར་ཧྲ་གྲོགས་བཟའ་ཚང་རེད། ཅི་མི་ར་དེ་མོ་བསམ་ནག་ཟིག་མིན། ཝེ་ཐེན་པ། ད་ཁྱེད་ཉོག་གཏམ་མ་བཤད། ཁྱོད་ཞི་ལི་ཐར་ས་ཡོད་ཀྱི་མ་རེད། ཤོག། ཝེ་ཐེན་པ། ཁྱེད་གསལ་བོ་ཡོད། རེམ་མ་བུད་ད་ཤོག། དེ་མིན་ངས་འདི་བསད་རྒྱུ། སྐུ་ངོ། ཁྱེད་སེམས་ཆུང་ཡེད་དགོས། གང་གི་ཁྱོད་གསོད་ན་འདོད་གོ་གི། ཝེ་ཐེན་པ། ཁྱོད་བུ་འདི་སྐྱིད་པོ་མིན་ནི་མེད། ཁྱེད་ལས་ཐོངས་ད། ཨ་ཕ། རེམ་མ་སོང་ཤོག་ཡ། ཕར་སོང་། ཁྲ། ཁྱེད་ངི་ཚ་བ་ཤོག་ཁོ་ཐག་ཤི། སྐུ་ངོ། ཁྱོད་མེད་ད་རེས་ངི་ཆོ་མགོ་བདག་ཡེད་ནི་མེད་སོང་ནི་རེད། ངས་ཁྱོད་ཁ་མ་རོ་རྐྱེན་ལ་ངས་ཤོག་ཁོ་བདག་ཡེད་ཁོམ་ཟིག་གང་ན་ཡོད་དེ། ཁྱེད་ཀྱི་མ། ཨ་ཕ་རེམ་མ་ང་སྐྱོབ་གི་ཤོག། སྐུ་ངོ། ཁྱོད་འགྱོ་མི་ཉན། མ་ཟིག་སོང་། ཧྲ་ཧེ། ཁྱེད་ཤོག་ཁོ་ཐོངས་ཐོངས་ར། ངས་ཁྱོད་ཁ་ཉན། ངས་ཝེ་ཐེན་པ་རོགས་ཡེད་ན་འདོད་ནི་མིན། ཤོག་ཁོ་ཉེས་པ་མེད། ཁྱོད་ཅི་མེད། ཨ་ཡོ། རྐང་བ། ཨ་ཡོ། རྐང་བ་ཁོས་མ། ཨ་རེ་མ་ཚང་བ། ཨ་ཡོ་ཨ་ཡོ་ཨ་ཡོ། ཨ་ཡོ། ཨ་ཡོ། ཅི་མེད། ཅི་མེད། ཐོ། ཀྱ། ཡོ། ར་ཐོ། རེམ། རེམ་མ་འགྱོ། འགྱོ། འགྱོ་ཡ། ཆོ། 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 རྒྱུ་འབྲས་མེད་ནི་ཡིན་དང་། ལོ་བ་དང་། ཁྱོད་སྙིང་སྟོབས་ཆེ་ག། ཁྱོད་སྲོག་ར་མི་དགོས་ག། ཁྱོད་ཚེ་འདི་ལྷུང་གི་ཞིག་བཏང་ན་ང་ཧོང་ཅི་མེད། འཇིག་རྟེན་འདི་རང་ང་མ་ཡོང་འདི། ཁྱེད་ང་རྒྱུ་འབྲས་མེད་ནི་ཡིན། ཝེ་ཆེན་པ། ཁྱོད་མནར་མེད་འཁོར་རྒྱུ་མ་སྐྲག་ན་ཁྱེད་ཚོ་ད་ཆོག། ཁྱོད་སྐྲག་གོ་ཁ། མི་སྐད་ཆེ་ལ་སོང་། མི་ཆོག་མི་ཆོག་ཟེར་ཡ། ཨ་ནི་ག་ཁྱོད་ཕྱིར་ག་སོང་ངས་མི་དགེ་མི་སྐྱོབ་ནི། མེ་ཨ་ཁྱེད་མྱི་ངན་འདྲ་མོ། དགོ་ག་ཁ་སེ། ཁྱོད་ཤོད་ཟིག། ཁྱེད་ད་ཁ་མི་ལེན་ན་ངས་སྐུ་ངོ་འབུལ་ལ། མི་དགོ་ཁྱོད་སོང་ང་མི་དགེ་སྐྱོབ་ཨ། ཁྱོད་པ་དེ། སོང་ཨ་ཁུ་ཟེར་ཤོད་གོ། ཡ། འགྱོ་རེ་འགྱོ་ཡ། ཨ་ཉོ། སྐུ་ལྕམ་ངོ་མ་མྱི་ལས་ངན་ཟིག་རེད། ནང་གི་མི་མགོ་ཅི་ཟིག་ནང་ནས་མོ་ནམ། དེ་ཚང་མ་ལས་དབང་རེད། ད་ཐབས་ཆི་ཟིག་ཡོད་གི། ངེས་པ་རེད་ཡ། སྐུ་ལྕམ་མོ་ཐག་རིང་ཟིག་ག་འགྱོ་ཐུབ་མེད་མོ། ཨ་མ། ཨ་མ། ཆི་ཟིག་རེད། ཧྲ་ཧེ་བྲོས་སོང་ཟིག། དེ་ན་སྐུ་ལྕམ། མི་དགེ་བྱ་ངོ་མས་སོག་གི་སྐུ་ངོ་རྒན་གོ་གི་ཧྲ་ཧེ་འགྲོ་གི་ཟིག་དང་ཟིག། མོ་གང་ན་ཡོད་གི་ད་བར། བཙོན་ཁང་ནང་བཅུག་ཡོད་གི། མོ་སྐྱོན་བཟོ་ཆ་བོ་དྲི། མི་དགེ་ངའི་དྲིན་ཆེ་ན་དྲིན་ལོག་ཡིན་ནི་རེད་ཡ། སྐུ་ངོས་མི་དགེ་འདི་མོ་ཟིག་ཅིག་མི་དགེ་བསད་བཏང་ན་འགྲིག་གི། ཅི་ཁ་མ་འདུག། ཧ་ཅང་སོང་། སོང་ཟེ། མ་ཟེ་སོང་ཡ། ཨ་ཉོ། ཁྱེད་སྐུ་ལྕམ་ཅིག་སྐྱོབ་དྲི། ངས་བལྟས་ན་སྐུ་ངོས་ཁྱོད་ཁ་ངོ་ལྟ་འདོད་གི། ཁྲ་མ། ང་ནུས་པ་ཅང་མེད། ད་ཁྱེད་ང་སྐབས་ལས་མ་ཐུབ། ཨ་ཉོ། ཁྱེད་སྐུ་ལྕམ་མ་སྐྱོབ་ན་ང་ཚེ་གང་འདི་འདུག་རྒྱུ་ཡིན། ཧྲ་ཧེ་ག་ད་འདྲ་མེད་དོག་པོ་རེད་ཡ། ཁྲ་རྒྱན། ངས་བལྟས་ན་བེ་ཐེན་པ་གསོད་དགོ་ནི་རེད་གོ། མིན། ངས་ཁིར་ཚོ་ཕན་ཚུན་དམར་གསོད་ལས་གི་འཇུག་རྒྱུ། ཆི་ཟིག་རེད། ཁེར་མོ་འདི་ཡོང་བའི་ཆང་འཐུང་གོ་ལ། ང་ཅི་མེད་ཅིག་ཐུག་ན་འདུག་གི། ངས་ཆི་ཟིག་གི་དོན་དག་ཡིན་ཡ་འདོད་ལ། ཆོག་ག། ཆང་འདི་འཐུང་ར་ར། ཨ་ཉི་ག་ཅི་མེད་ཐུག་གི་འཇུག། ཡ། ཡ། བུ་མོ་ཅི་མེད། དེ་རིང་གི་དོན་དག་ཁྱོད་ཐུགས་རྒྱལ་བཞེངས་མི་ཉན། ངས་ར་དོན་དག་དེ་ན་ལག་ཧྲང་ན་མི་འདུག་ག། འོན་ཀྱང་། ཞའོ་ཧུ་ཉེས་མེད་རེད། དེ་ཅི་མེད་གི། མྱི་སྐྱོབ་ན་ཉེན་ཁ་ཡོད་ནི་རེད། ད་ངས་ཁྱོད་ལེ་བདའ་ཡེད་གི་མེད། ཁྱོད་བྱེ་ཐང་མཁར་རྫོང་ནས་མ་སོང་ན། ངས་ར་དོན་དག་དེ་མོ་ཟིག་འབྱུང་ནི་རེད་འདོད་ཡོད། དེའི་རྐྱེན་གྱིས་ད། ཁྱེད་ང་རེམ་མ་བུད་སོང་ན་འདོད་ནི། ད་ངའི་ལས་རེད། ངས་ཁྱེད་ར་ལེ་བདའ་ཡེད་གི་མེད། ངའི་བུ་མཁར་དཔོན་གིས་ཁྱོད་ཞེ་གི་གཅེས་གི་འདོད་ལ། བདེན། ངོ་མ་བདེན་ནི་རེད། ཁོས་ང་གཅེས། ཁོས་ང་ངོ་མ་གཅེས་གཅེས། ངའི་ཨ་ཕས་ང་གླེན་པ་ཟིག་གི་ཆུང་མ་ཡེད་གི་བཞག་ན་མ་འདོད་ལ། ཁོས་རང་གི་སྲོག་ཤོར་གི་བཞག་དང་། ཁྱོད་དཔའ་བོ་ཟིག་ན་ཁྱོད་སྐབས་དེ་ཆི་ཡ་མ་ཡོང་ནས། ཁྱོད་དཔའ་བོ་དཔའ་རྟུལ་ཟིག་ན། ཁྱོད་གང་ཟིག་ག་སོང་ནས། སུས་ང་སྙིང་རྗེ་དགོ་ནས། སུས་ང་སྙིང་ནད་གསོ་གྲོགས་ཡེད་དགོ་ནས། ང་དཔུང་རྒྱུད་ནས། མ་བུ་མོ་འཛོམས་འཛོམས་འཛོམས་མ། ང་བའི་ཚང་ནས་བསྡད་ལས། ངས་སྡུག་མང་ང་མྱངས། ད་ཡོད་ཚད་ས་ཟིག་ག་ཤེས་ནས། གནམ་གི་མ་ངོ་མ་གི་སྙིང་མེད་གི། ངོ་མ་སྙིང་མེད་གི། ད་ངས་ལེ་བདའ་མི་ཡེད། ང་བའི་ཚང་ང་ཡོང་ནས་བཟུང་། ངས་བའི་ཐེམ་པ་གསོན་ན་འདོད་ལས་བསྡད་ཡོད། ཧྲ་ཧེ་གིས་ང་འཕྲོག་སོང་རེད། ངས་ཁོ་ངོ་རྒོལ་མ་ཡེད། ང་དཔུང་རྒྱུད་མེད། བྱུང་བའི་ན་བུ་མི་ལས་གཙང་ཟིག་ཡིན། ཁྱེད་ངི་ཚ་བ་ཤ་འཁོན་རྩོད་ཟིག་ད། ངས་རང་ལས་འདོན་པ་གང་ངོ་ཁོ་བྱིན་དང་། ང་ཚེ་གང་བོ་གཟའ་རོ་ཟིག་ག་འགྲོགས་ཡིན་འདི་རུ་གོ། གཟའ་རུ་ཧྲ་ཧེ་ལྟ་བུ་ཟིག་ག་འགྲོགས་ཡིན། ཉི་མ་གཅིག་ག་བསྡད་ན་ར་བསྡད་ནི་རེད། ཅི་ཡོད་དྲ། ངི་བསམ་ཚུལ་དེ་མི་འགྲིག་ནི་རེད། གནམ་འོག་གི་དོན་དག་ཆི་ཟིག་ག་ཐུག་རུང་། ཚང་མས་བཟོད་སྒོམ་ཡེད་རྒྱུ་གལ་ཆེ་ནི་རེད། ཕན་ཚུན་བར་ར་སེམས་འཁོན་འཛིན་དགོས་དོན་མེད་ལ། ནངས་ཀ་ད་ང་འགྱོ་རྒྱུ་ཡིན། འོན་ཀྱང་ང་འགྱོ་ཀ་ངས་བའི་ཁ་དཔོན་ན་ཁྱོའི་དོན་ན་ཞུ་ཟིག་ཡེད། ཁྱེད་སེམས་བདེ་མོ་བྱོས། སྐུ་ངོ། ཚེ་སྦྱིན་བདག་གིས་ཁྱོད་ད་རུང་ཅི་ཟིག་ཟེར་གི། ཆི་ཟིག་ཅི་ཡེད་ཀྱི། ད་ཅི་ཡེད་ཀྱི་ཅང་མེད། ཁིར་གིས་ད་རུང་ས་ཁྲ་གི་རྒྱུ་མཚན་འདྲ་འདྲ་ཡོད་གི། ས་ཁྲ། ཨོ་ལེ། ཁྱེད་ར་ས་ཁྲ་ཚ་གོ་ནི་ར། ཉིན་འདིའི་དམིགས་ཡུལ་དགའ་ཟིག་མིན་ནོ་ཁོ་ཐག་རེད། ཧམ་སེམས་ཆེ་གི་ཡ། ཁིར་གི་མྱིང་ང་ཚེ་དུང་ཡིན་ན་ཟེར་གི། ཟེར་གི། ཚེ་དུང་ཡིན། མྱིང་འདི་ཞེ་གི་གོ་མྱོང་ཟིག་རེད། ད་ཆི་ཟིག་ཡེད་གི་ཡོང་ནི་རེད། སྐུ་ངོ། སྐུ་རྐྱེན་ཆི་ཟིག་ཡེད་ཀྱི། ཨོ། ཅི་ཞིག་རེད། སྐུ་རྐྱེན་ད་རུང་བཙོན་ཁང་ནང་ལ་ཡོད་ནི་རེད། ནངས་ཀ་ད་བཤད། ད་ཁྱོད་སོང་། ལགས་སོ། སྐུ་ངོ་ཁྱེད་རང་ང་སེམས་མ་རེད། ཁྱེད་ང་ཚ་ཡི་དོན་དག་ཡོད་ལ། ཐོངས། ང་ནང་བཀའ་འཇོག་རྒྱུ་ཡིན། ཨ་ཟོ་ཀྲུང་གོ་མྱི་ངན་གི་དབང་ང་ཤོར་རེ། རྒྱལ་ཁབ་འཇིག་ཉེ་ཡོད་ནོ་སྐབས་འདི་ར། མྱི་ཚང་མས་རང་རང་གི་ཞེ་འཁོན་བརྩི་དགོས་བསམ་མས་དོན་ཆེན་ཤེས་གི་མེད། ང་བའི་ཐེམ་པ་སྐྱེས་ཕོ་རབ་ཟིག་ཡིན་རུང་ར། བུད་མེད་ཟིག་གིས་ང་མགོ་སྐོར་མགོ་གཡོག་བཏང་ངས། ཁྱེད་མི་ཚད་རང་གི་བེ་ར་བདག་ཡེ་མི་ཐུབ་གི། མཁར་རྫོང་སྲུང་སྐྱོབ་ཡེ་ཐུབ་རྒྱུ་རེད། དོན་དག་དེ་ཚང་མ་ཧྲ་ཧེ་གིས་བསྒྲུབས་ནི་ཡིན་ནོ། བའི་མཁར་དཔོན་ཁྱེད་ར་ཤེས་ནི་རེད། ཅི་མིན་འདྲ་འདི་ཞི་མོ་ཉམ་ཆུང་ཟིག་ཁྱེད་སྡུག་ག་གཏོད་དགོས་དོན་མེད་གི། ཁྱོས་བཤད་རྒྱུ། ངའི་མི་དགེ་གུ་ཡངས་ཐོངས་བ་གཏོང་ཟེར་ནི་རེད་ལ། བའི་མཁར་དཔོན་སྐྱེས་ཕོ་རབ་ཟིག་རེད། ཆི་གེ་སྒྲུབ་དགོས་འདུག་ཤེས་ནི་རེད། ང་བའི་ཐེམ་པ་དོན་དག་འདི་མོ་བྱུང་ན། ངའི་ངོ་ཚ་ར་ངའི་ཞབས་འདྲེན་རེད། སོ་ལ་སོ་ལ་གཏོང་ར། སོ་ལ་གཏོང་ར། རང་ལས་རང་གི་བདག་མི་ཡིན་ནི་ཟིག། ད་རུང་རྒན་པ་བརྩི་བཀུར་མི་ཡིན་ནི་ཟིག། དེ་མི་ཚད་ལ་ཅི་སྐུ་ན་ང་རྒྱལ་ཡིན་རེད། ཨ་ཆོ་མཁར་རྫོང་ང་དམག་བཅངས་ནས་དམར་གསོད་ལས་གི་བཞག་ནི། ངས་བལྟས་ན་མི་དགེ་སྲོག་གི་ཆད་པ་བཅད་ན་འགྲིག་གི། ཁྱེད་ཀྱིས་བལྟས་ན་ཆི་མོ་རེད། སོ་ལ་གཏོང་། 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 ད་སོ་ལ་གཏོང་ཡ། རྒྱལ་མོ་ཀ། རྒྱལ་མོ་ཀ། སོ་ལ་གཏོང་། སྡོད། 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 ཁྱོད་ཨ་ཕ་ཆི་ག། ཁྱོད་དོ་ད་ས། ཁྱོད་ཆི་གོ་ནི། ཁྱོད་གཉིད་བཏང་ནི་མིན་ན། མི་དགེ་རེམ་མ་ཐོངས་ཨ་ཏོ། དོན་དག་ད་ཚང་མ་ང་ལ་ནི་ཡིན། མི་དགེ་འབྲེལ་བ་ཙི་གེ་ཟིག་ར་མེད། གསོད་ན་འདོད་ན་ང་གསོད། རེམ་མ་ཁུར་གེ་ཆི་དོ། དོ། གཅིག་ནི་དགྲ་ཡ་རེད། གཅིག་ནི་མནའ་མ་རེད། གསོད་དགོས་ན་ངས་གསོད། སོད་ལ་ཐོངས། སོད་ལ་ཐོངས། ད་སོད་ལ་ཐོངས། སོད་གི། ཡུལ་མི་སྤུན་ཟླ་རྣམ་པ། ཤ་འཁོན་སེམས་ནས་སེལ་དགོས་ནོ་མིན་ནི། སེམས་མ་འཛིན་ཉན་ནི་མ་རེད། ཆད་པ་བཅད་ན་འགྲིག་ནི་རེད། ང་ཝེ་ཆེན་པ་གི་རྒྱུ་འབྲས་མི་རིག་ནི་བྱ་བ་མང་ང་ལས་ཟིག་གོ། ངས་མྱི་ངན་གི་མི་དགའ་ཧར་གིན་དམར་གསོད་ཡེད་གི་ཟིག་དང་། ཧྲ། སྐུ་ངོ། རྒན་ཐོག་ཐོག། སྐུ་ངོ་དེ། ཐོག་ཐོག། ཨེ། ཞའོ་ཧོ། ཁྱེད་ཀྱིས། ཁྱེད་ཨ་ཁུ་ཤོད་ད། བུད་མེད་ཀ་ཁྱོའི་ཆུང་མ་ཡིན། རེད། ཁྱོའི་ཆུང་མ་ཡིན་ན་ཁྱོས་ཆི་ཟིག་མི་སྐྱོན་ནི། ང་ཨ་ཕའི་མི་དགེ་མྱི་ངན་འདྲ་བཤད་གི་ཡ། ཨོ། དེ་རེད། ཁྱེད་ང་ཝེ་ཆེན་པ་མགོ་སྐོར་མགོ་གཡོག་བཏང་ངས། ང་རྒྱུ་འབྲས་མེད་ནི་ཡིན་དང་། ཡིན་ན་ར། སྔོན་ཆད་ངས་ར་ཁྱོད་རྒྱུ་འབྲས་མེད་ནི་བྱ་བ་ལས་ཡོད་ནི་རེད། དེ་རིང་ངས་མི་དགེ་བཏང་བཏང་ནི། དེང་ཕྱིན་ཆད་ཁྱེད་ང་ཆོ་མཁར་རྫོང་བ་རྐུན་འཕྲོག་བཅོམ་གསུམ་བྱས་ར། ང་ཆོ་རང་ང་མི་སྐྱུར། ཝེ་མཁར་དཔོན། ཁྱོད་ཐུགས་རྗེ་ཆེ། ཁྱོད་དྲིན་ཆེ། ངས་ཁྱོད་ཕྱིར་ར་སྟེར། སོང་། 多希望。